ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ହେ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ହେ କୃଷ୍ଣ କରୁଣା ସିନ୍ଧୁ ଦୀନବନ୍ଧୁ ଜଗତପତେ। ଗୋପୀଶ ଗୋପିକା କାନ୍ତ ରାଧାକାନ୍ତ ନମୋସ୍ତୁତେ। ନନ୍ଦ ଯଶୋଦା ବତ୍ସଳ ଶିରେ ଶୋଭାୟ ମୁକୁଟ କର୍ଣ୍ଣରେ ରତ୍ନ କୁଣ୍ଡଳ ଗଳାରେ ସଭା ତସ୍ୟ କସ୍ତୁରବା ବନ୍ଦେ ତ୍ରିଲୋକନାଥ ନମାମି କେଶବ ମୁରାରୀ। ମାଗୋ ସଭା ସାଗରେ ପଡ଼ିଛି ବିପତ୍ତି, ସାହା ହୁଅ ବାରେ ଗୋ ସରସ୍ୱତୀ। ମାଗୋ ସଭା ସାଗରେ ପଡ଼ିଛି ବିପତ୍ତି, ସାହା ହୁଅ ବାରେ ଗୋ ସରସ୍ୱତୀ। ସଖା ସହୋଦର ନାଇଁ ମା ସାଥୀ, ସଖା ସହୋଦର ନାଇଁ ମା ସାଥୀ। ଡରେ ମୋ ଶରୀର କମ୍ପୁଛି ଛାତି, ସଙ୍କଟେ କରେ ବିନତି। ହୁଅ ମୋ ସାରଥୀ ପାଇ ଯାଉ ରାତି, ଭଗବତୀ, ଭଗବତୀ ଗୋ, ଭଗବତୀ ଗୋ। ମା ମୋ ଗୋଠେ ବସି ପାହୁରାତି, ଭଗବତୀ ଗୋ। ତ ବାବୁ, ସଖା, ତ ବାବୁରେ, ଏହି ସଭା ସାଗରେ ଗୁଟା ବିପଦରେ ପଡ଼ିଛୁ। ତ ଏହି ସଭା ସାଗରେ ଉପସ୍ଥିତ ଯେନ୍ ଆମେ ଅଛୁ, ତ ବାବୁରେ, ଏହି ମୋର ଭକ୍ତିବୃନ୍ଦ, ଏହି ମୋର ଗୁରୁଜନ, ଆମକେ ଗୁଟେ କେତେ ଭାଗ୍ୟବନ୍ତ ଅଛି, ଆମର କେତେ ଭାଗ୍ୟ ଅଛି ବାବୁରେ, ଆମକେ ଗୁଟେ ମଜା ସ୍ଥାନ ଦେଇଛେ। ତ ଏଇ ମଜା ସ୍ଥାନରେ କିଏ କହେସି ଜାଣିଛ? ଜ୍ଞାନୀ ପଣ୍ଡିତ ଏବଂ କିଛି ଜ୍ଞାନ ଦେଇ ପାରବାର କଥା, ତ କିଛି ଲୋକକେ ବୁଝେଇ ପାରବାର କଥା, ସେନ୍ତା ଲୋକର ସ୍ଥାନ ଏକା ଏଇ ମଝିରେ ମିଲସି। ତ ଗୁଟେ ଗାଁରେ ଯଦି ମିଟିଂ ହଉଥିସି ରେ ବାବୁରେ, ସେନେ ଭଦ୍ର ବ୍ୟକ୍ତି ସବୁ ତରା ତରା ବସି ପଡିସନ୍। ହେଲେ ଜଣେ ଯାଏସି ମଝାକେ କଥା କହେସି। ସେଇ ସମୟ ଆମକେ ମିଲିଛେ, ସେଇ ସୁଯୋଗ ଆମକେ ଦେଇଛନ୍ ଏ ମୋର ଆଜ୍ଞା ମାନେ। ତ ବାବୁରେ, ଏହି ମୋର ଗୁରୁଜନ, ଏହି ଆଜ୍ଞା ମାନଙ୍କର ବାଣୀ। ତ ତାଙ୍କର ଠାରୁ ଆମେ କେନ୍ତା କରି ଆଗକେ ଯିମା ରେ ବାବୁ? ସଖା, ଭାବ ଭକ୍ତିରେ ହରି ଏ ସଭାଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ହରି ଏ ସଭାଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ମହାଭାରତ ହରିବଂଶ ରାମାୟଣ ବିଷ୍ଣୁ କେଶରୀ ପୁରାଣ। ଚାରି କ୍ଷର ଗୀତ ହେଉ ସମାପ୍ତ, ସାଧୁ ଜନ ସତ ଜନ ହେ, ସତ ଜନ ହେ। ମୋର ଦୋଷ ନ ଧରିବ ପୁଣ ସାଧୁ ଜନ ହେ। ତ ବାବୁରେ, ଏହି ଆମର ଗୁରୁଜନ, ଏହି ଆମର ସାଧୁଜନ ଆମକେ କ୍ଷମା କରବେ, କ୍ଷମା କରବେ। ତ ବାବୁରେ, ହେଲେ ଗୁଟେ କଥା, ଏହି କୃଷ୍ଣ ଭେଷରେ ଅଭିନୟ କରୁଛୁ ବାବୁରେ, ତ ଏହି କୃଷ୍ଣ ନାରାୟଣ ଆମେ କ୍ଷମା କରବେ। ତ ବାବୁରେ, ସେଇ କୃଷ୍ଣ ନାରାୟଣକେ ଥରେ ନିବେଦନ କର୍ମା ବାବୁରେ। ତ ବାବୁରେ, ଯେହେତୁ ଆମେ ନର ହେଇକରି ନାରାୟଣଙ୍କ ଅବତାର ଧାରଣ କରିଛୁ, ତ ସେଇ କୃଷ୍ଣ ଭଗବାନକେ ଥରେ ନିବେଦନ କର୍ମା। ତ ବାବୁରେ, ହେ କୃଷ୍ଣ କରୁଣା ସିନ୍ଧୁ ଦୀନବନ୍ଧୁ ଜଗତପତେ, ଗୋପୀଶ ଗୋପିକାନ୍ତ ରାଧାକାନ୍ତ ନମୋସ୍ତୁତେ। ତ ବାବୁରେ, ସେଇ କୃଷ୍ଣ ନାରାୟଣଙ୍କୁ ଆମେ ନିବେଦନ କଲେ ଆମକେ କ୍ଷମା କରବେ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନମନ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ନର ହୋଇ ନାରାୟଣ ରୂପରେ ବଳିଛି ମନ। ଆଚ୍ଛା, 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 ଆଚ୍ଛା। ନର ହୋଇ ନାରାୟଣ ରୂପରେ ବଳିଛି ମନ। ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ତ ବାବୁରେ, ଆଜି ପତିପୁତ୍ର ଉତ୍ସବ, ସେ ଛୁଆମାନଙ୍କର ବାର୍ଥଡେ ଉପଲକ୍ଷେ ଏଇ ହାୟରେ ଦିଲ ମିକ୍ସଚର ଦଣ୍ଡ ନୃତ୍ୟ ହେଉଛି। କେବଳ ପୁରାଣ ଶାସ୍ତ୍ରରେ ଯିବା, ଦର୍ଶକ ଯଦି ଚାହିଁବେ କିଛି ସମ୍ବଲପୁରୀ ବି ଯିବା। ତ ଆଧାରିତ ହିସାବେ ଆମେ ଯିମା, ଯେହେତୁ ଆମର ମା, ମାଉସୀ, କକା, ବାବା ସମସ୍ତେ ଅଛନ୍। ହଁ ବାବୁରେ, ସବକର ମନ ଛୁଆଁ ଗୀତରେ ଆମେ ଯିମା। ତ ବାବୁ ହୋ, ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକା ନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ନର ହୋଇ ନାରାୟଣ ରୂପରେ ବଳିଛି ମନ। ନର ହୋଇ ନାରାୟଣ ରୂପରେ ବଳିଛି ମନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ସଖା, ଆଜି ଆମେ ଏଇ କୃଷ୍ଣ ଭେଷକେ କାଣା ବୋଲି ଭାବୁଛୁ? କେନ୍ଟା ବୋଲଛନ୍? ଏଇ କୃଷ୍ଣ ଅଭିନୟ ଯେନ୍ କରୁଛୁ, ଏଇ କୃଷ୍ଣ ଭେଷକେ ଆମେ କାଣା ବୋଲି ଭାବୁଛୁ ଜାଣିଛ? କେନ୍ଟା? ଗୁଟେ ଧୂଲି ଘର ଭଳିଆ ଭାବୁଛୁ। ଧୂଲି ଘର? ଗୁଟେ ଖେଲ ଘର। ଆଚ୍ଛା, ଆଚ୍ଛା। ତାକର ପୋଷାକ ପିନ୍ଧି ଦଉଛୁ, ଆର୍ କେବଳ ଆମର ପେଟର ଲାଗି ଆମେ ଏହି ସଭାରେ ନୃତ୍ୟ କରୁଛୁ। ନାଟକ କରୁଛୁ। ହେଲେ ନାଇଁ ରେ ବାବୁ, ସ୍ୱୟଂ ନାରାୟଣଙ୍କ ଅବତାର ଆମେ କାଣା ଧାରଣ କରିପାରୁ? ନାଇଁ ସଖା, ତ ଆମେ କାଣା ବୋଲି ଭାବୁଛୁ ଜାଣିଛ? ଆରେ ଧୂଲି ଘର ଖେଲ ବାବା ହୃଦୟ ଧରି, ପ୍ରଭୁ ଏ ହୃଦୟ ଧରି। ଏ ଭାବେ ମୋ କୃଷ୍ଣ ବେଶ କୁଞ୍ଜ ବିହାରୀ ହେ ହରି କୁଞ୍ଜ ବିହାରୀ। ତ ବାବୁ, ଗୁଟେ ଧୂଲି ଘର ଭଳିଆ ଭାବିକରି ଆମେ ଯେନ୍ ଖେଲୁଛୁ ଆର୍ ତାକର ପୋଷାକକେ ପିନ୍ଧୁଛୁ, କେଡ଼େ ବଡ଼ ଲଜ୍ଜା କାରଣ ଅଛି ବାବୁ। ସଖା ହୋ, ଆରେ ଧୂଲି ଘର ଖେଲ ବାବା ହୃଦୟ ଧରି, ପ୍ରଭୁ ଏ ହୃଦୟ ଧରି। ଭାବେ ମୋ କୃଷ୍ଣ ବେଶ କୁଞ୍ଜ ବିହାରୀ ହେ ହରି କୁଞ୍ଜ ବିହାରୀ। ଏ କୃଷ୍ଣ ବେଶ ଦେହ ମୋର ଲଜ୍ଜା କାରଣ, ହରି ହେ ଲଜ୍ଜା କାରଣ। ତେଣୁ କରି କ୍ଷମା ନିଧି ପାଦେ ଶରଣ ହେ ତୁମର ପାଦେ ଶରଣ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଅଭିନୟ ବିନୟ ମାତ୍ର ଦ୍ୱାରା ବୁଝ ପ୍ରଭୁ ମୋର ମନ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, କ୍ଷମା କର ନାରାୟଣ। ସଖା, ଆଉ ଗୁଟେ କାଣା ହେଇଛେ ଜାଣିଛ? ଏହି ସଭାରେ ପିତୃସତୀ ସମ୍ମାନ ଯୋଗ୍ୟ, ହରି ହେ ସମ୍ମାନ ଯୋଗ୍ୟ। ଏହି ମାତୃଶକ୍ତି ଗଣ ମୋର ପରମ ପୂଜ୍ୟ, ଏ ହରି ପରମ ପୂଜ୍ୟ। ତାଙ୍କର ଆଶୀର୍ବାଦ ମିଲୁ ଆହେ ଶ୍ରୀ ହରି ପ୍ରଭୁ ହେ କୁଞ୍ଜ ବିହାରୀ। ଭାବରସ ମିଶୁ ସବେ ମୋହରି ହେ ହରି ସବେ ମୋହରି। ମାତୃଶକ୍ତି ପାଦେ ରାମ ପଶେ ଶରଣ। ମାତୃଶକ୍ତି ପାଦେ ରାମ ପଶେ ଶରଣ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ତ ବାବୁରେ, ସେଇ କୃଷ୍ଣ ଭଗବାନ, ଆଚ୍ଛା, ଆଚ୍ଛା। ସେଇ ନାରାୟଣ। ତ ବାବୁରେ, ସେ ଅନନ୍ତ ସ୍ୱାମୀ ଆମକେ କ୍ଷମା କଲେ। ଦେଇ ପାରନ୍ ବି। ଦେଇ ପାରବେ? ଯାହାକେ ଶରଣ କଲେ ସେ ମରଣ ନାଇଁ, ମରଣ ବାଟ ନାଇଁ ଦିଏ। ହଁ ତ ବାବୁରେ। ହଁ, ହଁ। ତ ବାବୁରେ, ହେଲେ ଗୁଟେ କଥା, କାଣା ହେଇଛେ ଜାଣିଛ? କେନ୍ତା ହେଲା? ସେଇ ନାରାୟଣ ସିନା ଆମେ କ୍ଷମା ଦେଲେ, ଏହି ମୋର ଭକ୍ତବୃନ୍ଦ, ଏହି ମୋର ଗୁରୁଜନ ସିନା ତୁମକେ କ୍ଷମା ଦେଇଛନ୍। ହେଲେ ଗୁଟେ କଥା ରେ ବାବୁ। କେନ୍ତା ହେଇଛେ? ଯେ କି 10 ମାସ ଗର୍ଭେ ଧରିଥିସି, ଜନ୍ମଦାତ କରିଥିସି ବାବୁରେ, ସେଇ ମା ଏକା ସବୁ ଜାନସି। ତ ବାବୁରେ, ଯେତେ ଦୂରେ ଥିଲେ ବି ପୁଅ ଯଦି ମା ଡାକୁଛେ, ସେ ମାର କଥା ଶୁଣବା କି ନା? ତ କଥାରେ ଅଛି ରେ ବାବୁ, ମାର ଯେ ଖୁତକୁଣା। ବାପର ଯେ